କରି ଦିନେ ମୁଇଁ ଆମର ଆଜ୍ଞା କାଁ ବୋଲିଛନ୍? ଆରେ ଦିନେ ମଧୁପୁର ମୁଇଁ ଗଲି, ସ୍ୱପ୍ନଟା ବୁଙ୍କିଙ୍କୁ କହିନି ଗୋ, ଗର୍ଭେ ସ୍ଥାନ ଦିଅ ବୁଇନି। ହେଲେ ଏ ପିଲା, ମୁଇଁ ଦିନେ ମଧୁପୁରକେ ଗଲି, ଆର୍ ମୋର୍ ମା ଦେବକୀ କେନ କହୁଛେଁ, ଗର୍ଭେ ସ୍ଥାନ ଦିଅ ବୁଇନି। ହେଲେ ଦେବକୀ ମା କାଁ ବୋଇଲେ? ମା ଦେବକୀ କାଁ ବୋଲୁଛନ୍? ଏରେ ବଡ଼ ଗୁଟେ ତୁମେ ଅନ୍ତର୍ଯ୍ୟାମୀ। ଅନ୍ତର୍ଯ୍ୟାମୀ ସ୍ୱାମୀ। ତମେ ମୋର୍ ଗର୍ଭରେ ତୁମେ ରହେବ? ଦେଖ ତ କେଡ଼େ କଥାଟେ। ମୋର୍ ଗର୍ଭରେ ଜାଗା ନାଇଁ। ଜାଗା ନାଇଁ ନ ବୋଇଲେ। ମୋର୍ ଛଅ ଛଅଟା ପୁତ୍ରକେ କଂସ ମାରି ଦେଇଛେ। ମାରି ଦେଇଛେ। କାଲେ ତତେ ବି ମାରିଦେବା। ପଲା। ତୁଇ ଭାଗ। ଭାଗ ରେ ବୁଆ, ତତେ ବି ମାରିଦେବା। ହେଲେ ଦେବକୀ କାଁ ବୋଲୁଛନ୍? ହଁ, ହଁ। ଆଗୋ ମୋ ମା ତ ବୋଇଲେ ମୋ ଛୋଟ ଗର୍ଭରେ। ଜନନୀ ବୋଇଲେ ମୋ ଛୋଟ ଗର୍ଭରେ। ମୋର୍ ଦେବକୀ ମା କହିଲେ, ଏ ମୋର୍ ଛୋଟ ଗର୍ଭରେ ତୁମେ କେନ୍ତା କରି ରହିବ? କେମନ୍ତେ ରହିବ ଏ ନିରାକାର? ରଙ୍ଗାଧର ଭକ୍ତ ହିତ ଅବତାର। ଆମର ବଲାଙ୍ଗୀରର ସାହୁ ଆଜ୍ଞା କିଛି ଭାରତୀୟ ମୁଦ୍ରା ଦେଇଛନ୍, ଆର୍ ଗୁଟେ ମୋର ବେଷ୍ଟ ବନ୍ଧୁ, ମୋର ଭାଇ ଗୁଟେ କିଛି ଭାରତୀୟ ମୁଦ୍ରା ଦେଇଛନ୍। ତାଙ୍କର ଉତ୍ତର ଉତ୍ତର ଉନ୍ନତି କରୁ ବଲ ଆନନ୍ଦ କୁମାର। ଆଉ ବାରେ ତ ଦେବକୀ ମାକେ କୃଷ୍ଣ କାଁ ବୋଲୁଛନ୍? ଆଗୋ ମା, ମତେ ତୋର ଗର୍ଭରେ ଜାଗା ଟିକେ ଦେ। ମୋର୍ ଗର୍ଭରେ ଜାଗା ଦେମି? ହଁ। ବୁଆ, ତୋର ବୁଆ ସରପାଲାର ମତେ ରଖିଦେବା ରେ ପୁଅ। ମା ଗୋ, ଖାଲି ମତେ ଜାଗା ଟିକେ ଦେ। ମୋର୍ ଗର୍ଭରେ? ହଁ। ଜାଗା ଦେମି ସତ୍। ବାବୁରେ, ଦେବକୀ କାଁ ବୋଲୁଛନ୍? ଆଗୋ ଫୁଲ ପରି ଉଶ୍ୱାସେ ଥିବି। ତା ଗର୍ଭରେ କଷ୍ଟ ନ ଦେବି ଗୋ। ଜନ୍ମି ଦୁଷ୍ଟ କଂସ ନାଶିବି। ଜନ୍ମି ଦୁଷ୍ଟ କଂସ ନାଶିବି। ଏ ପିଲା, ସେଥିଲାଗି ଦେବକୀଙ୍କର ଗର୍ଭରେ ଶ୍ରୀକୃଷ୍ଣ ଜାତ, ଆଉ କଂସକେ ମାରିଲେ ଯଶୋଦାର ସୁତ। क्या बात! ଏ ପିଲା, ସେଥିଲାଗି ମୋର୍ ଇ ଭକ୍ତ ହିତ ଅବତାର। ମଜୁର ଚୁଲର କଥା ସବତା ଜାନ। ଜାନି ଯାକୁ ପରଗୁଆଲି ଦେବୀ ବନମାଲି। ଡାକସନ୍ ମତେ କାହ୍ନୁ କାହ୍ନୁ ବୋଲି। ଏମେ ବନମାଲି, ବନମାଲି, ବନମାଲି। ଡାକସନ୍ ମତେ, ଡାକସନ୍ ମତେ କାହ୍ନୁ କାହ୍ନୁ ବୋଲି। ଇନେ ସମ୍ବଲପୁରୀ ବି ଗୁଆଯିବା, ହେଲେ ସମ୍ବଲପୁରୀ କାଏଁ ଯେ ଗାଏମା? ସମ୍ବଲପୁରୀରେ ବିଷୟବସ୍ତୁ ଟିକେ ଥିବା। ଯଦି ସମ୍ବଲପୁରୀ ବି ଗାଏମା, ତାର ଭାବ ଅର୍ଥ ଥିବା ରେ ବାବୁ। ହଁ। ବେଶ, ବେଶ। ଏ ପିଲା। ମଜୁର ଚୁଲର କଥା ସବତା ଜାନ। କାଁ ବୋଲସନ୍? ଡାକସନ୍ ମତେ କାହ୍ନୁ କାହ୍ନୁ ବୋଲି। ଏ ମୁଇଁ ବନମାଲି, ବନମାଲି, ବନମାଲି। ଡାକସନ୍ ମତେ କାହ୍ନୁ କାହ୍ନୁ ବୋଲି। କାଏଁ ଯେ ମୋର୍ ନାଁ ବନମାଲି ହେଇଛେ? ମୋର୍ ନାଁ କାଏଁ ଯେ ବନମାଲି? ମଥୁରା ଥି ଜନମ କୁପେ ବଢ଼ିଛେ। ହେନେ ଅଛେ ଗୁପ୍ତ କଥା। ସବୁ ଛାଡ଼ି ପାରି ବଂଶୀ ଧରିଛେ। ଇନେ ଅଛେ ଭାବର ମିଠା। କୃଷ୍ଣ ତ ରଜା ଘରର ପୁଅ, ଯଦି ଚାହିଁଥିଲେ ହୀରା, ମୋତି, ମାଣିକ୍ୟ ଧରିଥିତେ। ଚିନ୍ତା ଧରି ପାରୁଥିତା। ସବୁ ଧରିଥିତେ। ଇ ପୁଲା ବଉଁଶ କାଏଁ ଯେ ଧରିଛନ୍? ଇ ବଂଶୀ କାଏଁ ଯେ କୃଷ୍ଣ ଧରିଛନ୍? 16 ସହସ୍ର ଗୋପ ନାରୀ ପୂର୍ବରେ ଅଛନ୍ତି ମତେ ବରି, ମୁଁ ତାଙ୍କ ପୁରାଇବି ଆଶ, ସେ ମୋର ଭକତ ବିଶ୍ୱାସ। ସେଥିଲାଗି ଆଜି ମୁଇଁ ଏ ବଂଶୀ ଧରବାକେ ପଡ଼ିଛେ। ପୁଲା ବଉଁଶ। ଆର୍ ତମରଟା? ଏ ପିଲା, ଏ ମୁଇଁ ବନମାଲି, ବନମାଲି। ଡାକସନ୍ ମତେ କାହ୍ନୁ କାହ୍ନୁ ବୋଲି। ଟୁନୁ, ଆହା ଟୁନୁ। ଆଜ୍ଞା। ଆମେ ଏନେ ଜଣେ ଲୋକ୍ ସମାଜକେ ନଷ୍ଟ ନାଇଁ କରୁ। ରାଇଟ୍ ରେ ବାବୁ ରେ। ଆମେ ଆଗକେ ଟିକେ ବିଜେ କର୍ମା। ଆଗକେ ଟିକେ ଯିମା ଆଜ୍ଞା। ଖାଲି ଆଜ୍ଞା ଆମେ ନାଇଁ ନା, ଆମକୁ ଆପଣମାନେ ଦେଖିବେ, ଖାଲି ହେନ୍ତା ମାନେ ନାଇଁ ସେ, ସମସ୍ତଙ୍କୁ ଆପଣମାନେ ଦେଖିବେ। ଏ ଭାଇ, ହରି ହେ ବ୍ରହ୍ମାଙ୍କର ସୁତ, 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 ସୁତ। ତାଙ୍କ ସୁତ ଯେ ବ୍ରହ୍ମଜ୍ଞାନୀ ଶୁକ। ଅର୍ଜୁନଙ୍କ ସୁତ, ସୁତ ଆଗରେ। ଅର୍ଜୁନଙ୍କ ସୁତ, ସୁତ ଆଗରେ। ରସ ଅମୃତ ପ୍ରକାଶ କରେ ନବଧା ଭକତି ଧରି। ଧରି ପରୀକ୍ଷିତ ଶୁଣି ପରୀକ୍ଷିତ, ପରୀକ୍ଷିତ, ପରୀକ୍ଷିତ ଯେ। ସେ ତ ଭବ ସିନ୍ଧୁ ଗଳେ ତରି ପରୀକ୍ଷିତ ଯେ। ଦିନେ କୃଷ୍ଣ ନାଇଁ ଜାଣି, କାଣା କୃଷ୍ଣ ନାଇଁ ଜାଣି? ହରି ହେ ଭାବଗ୍ରାହୀ ହରି ପ୍ରେମ ପୂଝାରୀ। ରାଧା ପ୍ରେମେ ବନ୍ଧା ହେଲି କିପରି? ରାଧିକା ସହିତ ପ୍ରଥମ କେଳି। ରାଧିକା ସହିତ ପ୍ରଥମ କେଳି। ଶୁକ ମୁଖ ପରୀକ୍ଷା ଦଣ୍ଡଧାରୀ ଶୁଣନ୍ତି ଅତି ପ୍ରେମରେ। ଶୁଣି ଦୀନବନ୍ଧୁ ବେଗି ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ ଯେ। ପ୍ରଭୁ ଦୂତୀକେ ମନେ ଚିନ୍ତିଲେ ଘନଶ୍ୟାମ ଯେ। ଭାଇ ଆଜ୍ଞା କହିଛନ୍ ଯେ ଦୁତିକେ ଟିକେ ଗୁଲଗୁଲା ଟିକେ ଡାକ। ଗୁଲଗୁଲା ହେଇକରି। ଆମର କେନ୍ଦମୁଡ଼ିର ମୋହନ ଆଇଛନ୍, ଆର୍ ଗୁଲଗୁଲାକେ ଟିକେ ଡାକ। ମୁଇଁ ଆମର କୃଷ୍ଣ ଭାଇଙ୍କୁ ଅନୁରୋଧ କରମି, ଦୁତି ମାକେ ତ ଡାକବେ ବଢ଼ିଆ କଥା, ତାର ଆଗରୁ ବର୍ତ୍ତମାନ ଆମର ମା ମାନେ ବହୁତ ଅନିଦ୍ରା ହେଇକି ଜୁଗିଛନ୍। ଆଜ୍ଞା, ଆଜ୍ଞା। ତାକର ଲାଗି ପଦେ ହଉ, ଆର୍ ସେ ମାର ମିଠା କଥା ଆଉ ଥରେ ରିପିଟ ହଉ। ଆଜ୍ଞା, ଆଜ୍ଞା। ବାବୁରେ, ଏ ପିଲା, ଆରେ ଦୁତି ତ ରସାଲିଟା। ରସାଲିଟା। ଦୁତି ତ ରସାଲିଟା। ରସ ଠିପି ଯାସି ରେ ବା। ଆମର ଗଣେଶ ଭାଇ କାଁ ବୋଲୁଛନ୍? ହଁ। ହେ ମୋ ନଥ ପିନ୍ଧି କେ ମୋର୍, ଆରେ ଦେଖଲା ଦିନୁ। ଏ ମୋ ଟିକଲି ମାଖି କେ ମୁଇଁ ଦେଖଲା ଦିନୁ। ଏ ମୋର୍ ମନ ହେସି ତୁନା ବୁନା ରେ ସୁନା। ଏ ମୋର୍ ମନ ହେସି ତୁନା ବୁନା ରେ ସୁନା। ଆସ ରେ ଦୁତି ନବୀନା। ଆସ ରେ ଦୁତି ନବୀନା। ଦୁତିକେ ଡାକମା। ଚାପି ଦେ। ଏ ମୋ ନଥ ପିନ୍ଧି କେ ମୁଇଁ ଦେଖଲା ଦିନୁ। ଏ ମୋ ଟିକଲି ମାଖି କେ ମୁଇଁ ଦେଖଲା ଦିନୁ। ଏ ମୋ ମନ ହେସି ତୁନା ବୁନା ରେ ସୁନା। ଏ ମୋ ମନ ହେସି ତୁନା ବୁନା ରେ ସୁନା। ଯେନ୍ତା ଦିଶୁଛେ କାଁ ରେ ବୁଆ, ଯେନ୍ତା ଦିଶୁଛେ କାଁ। ଆସ ରେ ଦୁତି ନବୀନା। ଆସ ରେ, ଆସ ରେ ଦୁତି ନବୀନା। ଯେନ୍ତା ଦିଶୁଥିଲା କାଁ ରେ ବୁଆ। ଏ ବାବୁ, ଆମର ଗଣେଶ ଭାଇ କାଁ ବୋଲୁଛନ୍? ମୋର୍ ଗୁଦଲୁ ଭାଇ, ମୋର୍ ଗୁଦଲୁ ଭାଇ କାଁ ବୋଲୁଛନ୍? ଲଗେ ଥିଲା ନାକର କୁନା ରେ, ଦିଶୁଥିଲା ସୁନକୁ ସୁନା ରେ, ଦିଶୁଥିଲା ସୁନକୁ ସୁନା। ଟିକଲି ନଥ ତ ପିନ୍ଧିଛେ, ମୁନା ନାଇଁ। ମୁନା ନାଇଁ। ଫେର୍ ଟିକଲିଟେ ମାଖିଛେ। ସବୁକେ ନଜର କରସୁ ବୋ। ଫେର୍ ଟିକଲିଟେ ମାଖିଛେ ରେ ବୁଆ। ଟିକଲିଟେ? ହଁ। ଆର୍ ଲିପଷ୍ଟିକ ଲଗେଇଛେ କି ନାଇଁ? ଲଗେ ଥିଲା ଭେଲୁଆ ଟିକା ରେ, ଦିଶୁଥିଲା କୁହୁଟା, ଦିଶୁଥିଲା କୁହୁଟା। କାହାର ଜୀବନ ସହବା? ତୁଇ ଯେ ସହିଛୁ। ଆରେ ସୁନ୍ଦରୀଟାକେ କିଏ ମନ ନାଇଁ କରେ କହ ତ? ତୁଇ ଯେ ସହିଛୁ, ବିନୋଦ ହେଲେ ମରି ଯାତା। ସତ ପିଲା। ଏ ପିଲା। ଏ ନା ବା, ଯେ ହେଲମେଟ ଲଗେଇଛେ କି ନାଇଁ? ଏ ବୁଆ। ଏ ମୋର୍ ମନ ହେସି ତୁନା ବୁନା ରେ ସୁନା। ଏ ମୋର୍ ମନ ହେସି ତୁନା ବୁନା ରେ ସୁନା। ଜୀବନ ସହିତ ବଇନି। ଜୀବନ ସହିତ ବଇନି। ଆସ ରେ ମୋର୍ ଦୁତି ନବୀନା। ଆସ ରେ ମୋର୍ ଦୁତି। ମୋର୍ ଶଶା ଗାଁରୁ ଆଇଛନ୍, ଯେ କି ମୋର୍ ବେଷ୍ଟ ବନ୍ଧୁ। ତାର୍ ମାନେ କମ୍, ଅତି ଯଦି ତାରିଫ କରବୁ ବଏଲେ ବି କିନି କମ୍ ପଡ଼ିଯିବା। ସେ ମୋର୍ ବନ୍ଧୁ କିଏ? ଆମର୍ ମାର୍କଣ୍ଡ ଆଜ୍ଞା। ମାର୍କଣ୍ଡ। ଆର୍ ଆମର୍ ସାହୁ ଟିଭି। ଆଚ୍ଛା, ଆଚ୍ଛା, ଆଚ୍ଛା। କାଁ ବୋଲିଛନ୍? କାଁ ବୋଇଲେ? ଶେଷଦେବ ଆଜ୍ଞା। ହଁ, ହଁ। ଆପଣ ତ ଫେସବୁକରେ ଛାଡ଼ିଦେଲେ ଗାଇସିଲେଟରଟା। ହଁ, ହଁ। ଆପଣଙ୍କର ଚ୍ୟାନେଲରେ ବି ଛାଡ଼ିଦେଲେ ଗାଇସିଲେଟରଟା, ନାଚି ଆଇସୁଁ ବୋଲି କରି, ହେଲେ ଆମେ ଆଜି ପହଞ୍ଚୁଛୁଁ ବୋଇଲେ। ବେଶ, ବେଶ। ହେଲେ ଗୁଟେ ଗୀତ ଗାଇବା ବୋଇଲେ। କେନ୍ଟା ବା? କେନ୍ ଗୀତ? ହଁ, ହଁ। ଆସ ରେ ସୁନା ମୋର୍ ନବ ନବୀନ ରେ, ମୁଇଁ ଡାକୁଛେଁ ନନ୍ଦ ଲୋକନା। ମୁଇଁ ଡାକୁଛେଁ ନନ୍ଦ ଲୋକନା। ମୁଇଁ ଡାକୁଛେଁ ନନ୍ଦ ଲୋକନା। ଆଜି ଦେଖିଛେଁ ଗୋ ଉପର ଚାରୁ ଚନ୍ଦ୍ରମା। ଆଜି ଦେଖିଛେଁ ଗୋ ଉପର ଚାରୁ ଚନ୍ଦ୍ରମା। ଇଟା ବିପିନ ଆଜ୍ଞାଙ୍କର ଗୀତ୍। ହେଲେ ସେ ଆଜ୍ଞା ମାନେ ମତେ ରିକ୍ୱେଷ୍ଟ କରିଛନ୍। ହଁ ବାବୁରେ। ଆସ ରେ ସୁନା ମୋର୍ ନବ ନବୀନ ରେ, ମୁଇଁ ଡାକୁଛେଁ ନନ୍ଦ ଲୋକନା। ମୁଇଁ ଡାକୁଛେଁ ନନ୍ଦ ଲୋକନା। ଆଜି ଦେଖିଛେଁ ବାବୁ ପରମ ଚାରୁ ଚନ୍ଦ୍ରମା। ଆଜି ଦେଖିଛେଁ ବାବୁ ପରମ ଚାରୁ ଚନ୍ଦ୍ରମା। ଆଜି ଦେଖିଛେଁ ଗୋ ମାର୍କଣ୍ଡ ଗୁପର ଚାରୁ ଚନ୍ଦ୍ରମା। क्या बात, क्या बात। ମୋର୍ ଶଶା ଗାଁର ମାର୍କଣ୍ଡ ଆଜ୍ଞା କହୁଛନ୍। କାଁ ବୋଲୁଛନ୍? ଚାରୁ ହାସିରେ ମୋର୍ ଚାନ୍ଦିନୀ ରାତି ଗୋ। ସପନେ ମୁଇଁ ଦେଖିଛେଁ ରାତି ଗୋ, ସପନେ ମୁଇଁ ଦେଖିଛେଁ ରାତି। ସପନେ ଯେତେବେଲେ ଦେଖି ଦେଇଛେଁ, ମତେ ସତର୍ ବାଗୋ ଲାଗୁଥାଏ। ନି ଲାଗବା କା ବୁଆ, ଯେତେବେଲେ ଝୁମୁରା ଛାଡ଼ଲେ ସିନା ପସ୍ତେ ହେବୁ। ଏ ବୁଆ, ଯେତେବେଲେ ମୁଇଁ ସପନେ ଦେଖି ଦେଇଛେଁ, ମତେ ସତର୍ ବାଗୋ ଲାଗୁଥାଏ। ଚାରୁ ହାସିରେ ମୋର୍ ଚାନ୍ଦିନୀ ରାତି ଗୋ। ସପନେ ମୁଇଁ ଦେଖିଛେଁ ରାତି ଗୋ, ସପନେ ମୁଇଁ ଦେଖିଛେଁ ରାତି। ସପନେ କାଣା ହେଲା ଜାନିଛୁ? ସପନରେ ସୁରେ ମୋର୍ ମାଇକେ ଧରିଲୁ। ଧରିଛୁ। ଧରିଛେଁ ରେ ବୁଆ। ସପନରେ ସୁରେ। ସପନରେ। ସପନରେ ସୁରେ ମୋର୍ ମାଇକେ ଧରିଲୁ। ମୁଇଁ ଦେଇଥିନି ଯୁଡ଼େ ଚୁମା। ଖାଲି ଚୁମା ନ। ଆଜ୍ଞା। କିଛି ନାଇଁ। ଚୁମା ନବୁ। ମୁଇଁ ଦେଇଥିଲି ଯୁଡ଼େ ଚୁମା। ଆଜି ଦେଖିଛେଁ ପରମ ଚାରୁ ଚନ୍ଦ୍ରମା। ସଖା, ମୁଇଁ ଆସୁଛେଁ, ମୁଇଁ ଆସୁଛେଁ। ଯଦି ଦୂତୀ ଆସବେ, ତୁଇ କହେବୁ ବାବୁ ଡାକୁଥିଲେ ବୋଲି। ଦୂତୀକେ? ହଁ। ବାବୁ ଡାକୁଥିଲେ ବୋଲବେ ତ? ଆଜ୍ଞା। ଦେଖୁନ୍ ଆଜ୍ଞା, ଆପଣମାନେ ଫରମାଇଶ କରିଛନ୍ ସଦେ, ସମ୍ବଲପୁରୀ ଗାଇମି ବୋଲେ ସମ୍ବଲପୁରୀ ଗାଇଲା ବୋଲେ। ଠିକ୍ ଅଛେ, ଗାଇ ଦଉଛେଁ। ମାଇକ୍ରୋ ଟିକେ ଦିଅ। ଗାଇ ଦଉଛେଁ ଆଜ୍ଞା। ଗାଇ ଦଉଛେଁ ଆଜ୍ଞା। ଗାଇ ଦଉଛେଁ। ହଁ, ହଁ, ପଦେ ନ ଗାଇ। ଖାଇଦେଲେ ତୁଇ ବି ପସ୍ତଉଥିବୁ। ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ଛାଡ଼ି ନେଇ ଯିବୁ। ତୋର୍ ସପନ୍ ଥି ସବୁଥି ରହିଛେଁ ସୁନା ଗୋରି। ଖାଇଦେଲେ ତୁଇ ବି ଜାଣୁଥିବୁ। ଇଟା ମୋର୍ ଭାଇମାନକର୍ ଲାଗି ଖାଲି, ଯେ ଯେ ଲଭ୍ କରୁଛ। ନାଇଁ କାଁ ଭାଇ? କାଲି ଯାଇଥିଲି ଆଜ୍ଞା। କାଲି ଯାଇଥିଲି ଭାଇ, ମୁଇଁ ଲୁକୁପାଲି, ନୂଆପଡ଼ା ପାଖେ ଲୁକୁପାଲି ନାଚିଲି, ଆର୍ ଇନକେ ଡାଇରେକ୍ଟ ଆଇଛେଁ। ଯେ ଇ ମୋହରା ଗୀତ୍ ଲାଗି ଝାମେଲା ହେଇଗଲା। ହେଲେ କାଁ ବୋଲି ଯେ, ଭଲ୍ ଯଦି ପାଇଛୁ ସୁନାରେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ ସୁନାରେ ଦିଲ୍ ତ ଦେଇଥିବୁ। ଏକ୍ଚୁଆଲି ଯେ ସଚ୍ଚା ଲଭ୍ କରସି, ଏନ୍ତା ଗାନା ଗାଇଲେ ଭେଦି ଯାଏସି ପୁରା। କାଁ ବୁଝେ ଭାଇମାନେ? ଭଲ୍ ଯଦି ପାଇଛୁ ସୁନାରେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ ସୁନାରେ ଦିଲ୍ ତ ଦେଇଥିବୁ। ଖାଇଦେଲେ ହାତ ଜାଣୁଥିବୁ।